ສະບາຍດີພີ່ນ້ອງ ຕອນນີ້ເຮົາຈະໄປງານວັດເນາະ ງານນີ້ກໍງານອັນທອດກະຖິນເນາະ ດຽວໄປຖ້າເພິ່ນຢູ່ຮົ່ມ ເພິ່ນເວົ້າຜູ້ດຽວ ເພິ່ນຍັງລ້າງມື ນີ້ຖ້າອີກຄົນໜຶ່ງ ເຮົາຊິຍ່າງໄປແບບເປັນຂະບວນ ໂອ້ ອອກມາຈາກຫ້ອງລະເຢັນເນາະ ແທ້ຊິເອົາສາດເນາະມາປູນອນຢູ່ນີ້ເນາະນ້ອຍ ເຮັດນອນເປັນແກັງນີ້ນະ ນອນລຽນດຽວນີ້ ອໍ ເຢັນແທ້ຢູ່ໜ້າໂຮງງານເນາະ ມື້ນີ້ຮົ່ມເດ້ມື້ນີ້ ມື້ນີ້ມີລົມ ມື້ນີ້ຮ້ອນເດ້ ອ້າວ ມື້ເພິ່ນເຮັດບຸນເດ້ ປົກກະຕິມັນບໍ່ມີລົມນະ ຕອນນີ້ເຮົາຕຽມຕົວໄປງານວັດພີ່ນ້ອງ ສາວສະຫວັນ ສາວສະຫວັນລູກໜຶ່ງ ລູກໜຶ່ງຜົວໜຶ່ງ ໂອ້ ເສື້ອຕຽງຄຳນີ້ມັກແຮງເນາະ ມີຂາຍເດີພີ່ນ້ອງ ສົ່ງໄທ ສົ່ງ ປິ່ນທາງຫຼັງຕິ ປິ່ນທາງຫຼັງມາ ນີ້ຕຽງຄຳນາກາຍ ກຳລັງຜະລິດອອກມາໃໝ່ເນາະ ແຕ່ວ່າຂອງໄຊເດັກມີແຕ່ 10 ໂຕ ງວດນີ້ບໍ່ໄດ້ຫຼາຍ ນີ້ອີກ ຖ້າອີກຜູ້ໜຶ່ງເນາະ ທາງນັ້ນກໍຍັງຜົວບໍ່ໄປນຳ ຖ້າຜົວກິນເຂົ້າ ຢ້ານຜົວກິນເຂົ້າບໍ່ແຊບ ຜົວບໍ່ໄດ້ໄປບໍ່ຊະ ໜ້າຈະ ວັດກໍບໍ່ໄກດອກພີ່ນ້ອງ ຍ່າງໄປຈັກໜ້ອຍນີ້ກໍຮອດເນາະ ເສຍທີແຕ່ແດດມື້ນີ້ ແດດແຮງໆ ມາເລັວ ເບິ່ງຄົນສີຂາວ ເຂົາອົບຜິວແນວນັ້ນໄດ໋ ຄົນສີຂາວ ໄປພີ່ນ້ອງໄປກິນລົມທານກັນ ພຸ້ນ ເຂົາລະຫອບເຕັມກະເປົາເມືອແລ້ວ ໄມ່ໄດ້ເອົາຖົງໄປເລີຍອະ ນ້ອຍ ໄດ້ຂອງຟຣີໄໝວັນນີ້ ນ້ອຍ ເຂົາລະຫອບເຕັມກະເປົາມາແລ້ວ ໂຕຫາກະໄປ ພຸ້ນ ກິນມານຳທາງຫຼາຍໆກັນ ກິນຈອດກິນລຳ ເອົາໄດ້ນະ ເອົານະ ໄປໃຫ້ມັນທັນກ່ອນ ພາດຽວຕື່ນສາຍເນາະພີ່ນ້ອງ ຕື່ນມາກໍເພື່ອອາບນ້ຳ ຊັກເຄື່ອງຊັກຂອງ ເພື່ອຊິໄດ້ໄປເນາະ ຄົນຢ້ານບໍ່ທັນ ມາເບິ່ງບັນຍາກາດ ຄົນລົດຫຼາຍ ລົດກໍວຸ່ນວັ່ນວຸ່ນວັ່ນ ມີຮ້ານຊິວໆເນາະ ໄປນັ່ງຊິວໆເນາະ ນ້ອງເນາະ ແມ່ນ ຈິບໆ ແບບຊິວໆ ຂ້ອຍຢາກໄປນັ່ງ ແບບຢາກໄປນັ່ງຄາເຟຈັກເທື່ອຈັ່ງໃດໃນຊີວິດ ບໍ່ເຄີຍໄປຈັກເທື່ອ ແຕ່ມັນບໍ່ມີ ບໍ່ທັນເຂົາແລ້ວ ໄປເອົາບັນຍາກາດຍາຍ ເດ້ ເຂົາກຳລັງໄປຍາຍເອີຍ ໂອ້ນ ເຂົາຫິ້ວເຕັມຖົງພຸ້ນນະເມືອ ຍາຍບໍ່ໄປບໍ່? ຊິເອົາເຜື່ອເດີ ຄະແນນທັນລະເວົ້າຫັ້ນນະ ໄປສາຍ ບໍ່ທັນເຮົາກໍຄະແນນໄດ້ກິນນະ ເລື່ອງຫອບມາເຮົາບໍ່ຫອບມາແລ້ວ ຍັງມີໄອຕິມ ມີຫຍັງວະ ໄປກິນໄອຕິມ ເຂົ້າມັນໄກ່ ໄປ ນັ່ງກິນນີ້ນະ ກິນໄອຕິມແລ້ວກໍມາແລ້ວກິນຢາ ມາຮອດບໍ່ ຄົງເຂົາບອກແລ້ວ ກຳລັງຍ່າງອອກ ສະບາຍ ລາວກິນເຂົ້າອີ່ມແລ້ວຈັ່ງໄປ ລະວ່າເອົາຊຸດອັນ ເອົາແລ້ວ ລືມ ເດ້ ຄືບໍ່ໂທບອກ ໂອ້ຍ ກະແຈ ກະແຈ ຢ່າເນາະ ມີແຕ່ບອກລາວວ່າ ຈະເອົາມາໃຫ້ ຊື້ໄວ້ແລ້ວ ລືມວ່າ ບອກລາວເອົານະ ບໍ່ ຄັນຕອນແລງກໍຍ່າງກັບມາຫ້ອງກ່ອນ ໄປຊື້ເຄື່ອງນີ້ເອົາ ຍ່າງແມ່ນຢູ່ຫ້ອງກ່ອນເນາະ ແລງໆ ຍັງໄປຈ້ະ ນີ້ມັນຍັງແດດຮ້ອນ ຮອດແລ້ວພີ່ນ້ອງ ໃກ້ຮອດທາງເຂົ້າແລ້ວ ໄປເບິ່ງບັນຍາກາດ ເອົາບັນຍາກາດສົດໆ ໃຫ້ເບິ່ງເລີຍ ບັນຍາກາດເຢັນເນາະ ມີເນາະ ອາກາດດີເນາະ ໂອ້ ລົມອອກ ອາກາດໂຄດເຢັນ ພີ່ນ້ອງອົບຜິວກັນນະ ລາວຢ້ານດຳ ຕາຍລະ ອຸດສ່າໄມ່ໄດ້ກິນເຂົ້າເຊົ້າຊະດ້ວຍເນຍ ເປີດໄໝ? ຂ້ອຍກໍເປີດແຕ່ຕອນເກົ່າ ເບິດແລ້ວ ເບິດແລ້ວ ລາວເວົ້າຫັ້ນ ເບິດແລ້ວ ລາວຫິ້ວເມືອເຕັມຖົງ ມື້ກີ້ນີ້ກໍເບິດ ໂອ້ ພີ່ນ້ອງ ບັນຍາກາດຄົນກໍຖືວ່າຫຼາຍຢູ່ເດ້ເນາະ ສົມວັດນ້ອຍເນາະ ເຮົາມາເລາະ ເຮົາບໍ່ໄດ້ມາເອົາ ບໍ່ໄດ້ກິນ ເຮົາກໍເມືອຊື້ກິນນ້ອຍເອີຍ ມາກິນຕົ້ມມາມ່າຢູ່ຫ້ອງ ມາເກັບບັນຍາກາດເນາະພີ່ນ້ອງ ຕອນນີ້ເຮົາກໍຮອດວັດເປັນທີ່ຮຽບຮ້ອຍແລ້ວ ເຖິງວັດແລ້ວພີ່ນ້ອງ ບັນຍາກາດເນາະ ບັນຍາກາດງາມ ໃສແມ່ເຈົ້ານ້ອຍ ຫົວໜ້າແກັງຢູ່ແຈໃດນ້ອຍ ຫົວໜ້າແກັງເພິ່ງມາແຕ່ເຊົ້າຫາ ໂຕໃສ່ລາວດິ. ເຍອະ. ສາທຸ. ແມ່ຈະຢູ່ໃສ? ຕໍ່ແຖວເອົານ້ຳ ຕໍ່ແຖວເອົານ້ຳ ໃນໃສ? ມັນມີໝ່ອງຕໍ່ແຖວເອົານ້ຳ ແລ້ວກະໄອຕິມ ແລ້ວກະຫຍັງວະ ໄອ້ກ້ວຍທອດ. ເຫັນຕຸກກະຕາ. ຈະຢູ່ວັງໄດ໋ ຈຸຂ້ອຍຢູ່ວັງເຂົາຂາຍຕຸກກະຕາ. ແຕ່ເຂົາຂາຍເຄື່ອງ ມີແຕ່ໝາ. ອູ້ ຂອງເດັກນ້ອຍ ມີແຕ່ໝາ. ໄປ ໄປ. ໄປງານວັດ ດ້ວຍມີແຕ່ສາວລາວເນາະ ບໍ່ຮູ້ທາງໄປເນາະ ບັດນີ້ພີ່ນ້ອງ ເຫຼືອແຕ່ຈານເປົ່າແຫຼະ. ບໍ່ແມ່ນບໍ່ທາງຜູ້ນ້ອຍ. ໄດ້ມີບ່ອນໃຫ້ນັ່ງຢູ່ເດ້. ເອີ ບ່ອນໃຫ້ນັ່ງຫັ້ນມີ ແຕ່ຂອງກິນໃນເຮົາມັນບໍ່ມີແລ້ວ. ພະເດຊພະຄຸນຫຼວງພໍ່ບອກວ່າໃຫ້ເຮົາຖືສາຍສິນກັນໄວ້ນະຄັບ ເອົາສາຍສິນໂຍງໄປແລ້ວດຽວທ່ານຈະ ກຽມກັບແລ້ວ ທຳພິທີ ການ ໜ້າຈະແຖວນີ້ແຫຼະ. ໂອ້ ຂີ້ຝຸ່ນເລີຍ ຢ້ານແຮງຫຼາຍ. ບັນຍາກາດພີ່ນ້ອງ ທ່າທາງຈະບໍ່ທັນໄດ້ກິນຫຍັງນະ ເຮົາຫາໜ້າຈະເລາະຢູ່ເບື້ອງພຸ້ນເບາະ ເລາະນີ້ເລີຍກໍໄດ້. ເລາະທາງນີ້. ບັນຍາກາດວ້າວຸ້ນເລີຍທີນີ້. ຕໍ່ແຖວເອົາຫຍັງອັນນີ້? ໄປຕໍ່ແຖວ ຕໍ່ແຖວ. ໂອ້ ແຖວຍາວ ແຖວຍາວເປັນຫາງວ່າວເລີຍ. ຄັ້ງແລກເດ້ນີ້ ອັນນັ້ນໃຫ້ ອັນນີ້ຕິກນ້ອງຄືໄດ້ມາງານໂຮງງານຢູ່ໄທ ຄັ້ງແລກເນາະພີ່ນ້ອງ. ໂອ້ຍ ເຕີບເປັນວິນເລີຍອະ. ແຕ່ວ່ານ້ອງຫຼ້າຈະເປັນເທື່ອທີສອງເນາະພີ່ນ້ອງເນາະ. ຕອນນັ້ນກໍຄືຢູ່ສຸລິນ ຢູ່ບ້ານບໍ່ຕ້ອມເນາະ ນ້ອງຫຼ້າເຄີຍໄປ. ໄປຢືນດີໆ ເຂົ້າແຖວດີໆ. ເອີ ຢ່າມາ. ເຂົ້າມັນໄກ່ນະພີ່ນ້ອງ. ຂະໜົມຈີນຢູ່ເບື້ອງພຸ້ນ. ເອົາຕົວນີ້ກ່ອນ ເອົາຕົວນີ້ກ່ອນ ຕົວນີ້ກ່ອນກໍໄດ້. ປາດ ຈັ່ງຫ້າຖ້ວຍນີ້. ເອົາເຂົ້າມັນໄກ່ກ່ອນ. ໃກ້ແລ້ວພີ່ນ້ອງ ຈໍເຂົ້າມາແລ້ວ. ເດ້ ຄົນຕໍ່ແຖວກໍຫຼາຍຢູ່ເດ້. ເຂົາກໍມາສວຍທີດຽວ. ເອີ ກໍມີຜູ້ມາເຊົ້າມາສວຍຄືເຮົາຫັ້ນແຫຼະ. ພີ່ນ້ອງ ແຖວຍາວເກີນໄປ ບໍ່ໄດ້ກິນຊ້ຳເນາະ ເບິດ. ຢືນໄປຢືນມາ ຍ່າງໃກ້ຊິຮອດ ຂອງກິນເບິດຊະແລ້ວ ບໍ່ໄດ້ກິນເນາະ. ດຽວເຮົາໄປຕໍ່ບ່ອນໃໝ່. ເອົາໝົດແລ້ວ ຕໍ່ແຖວໃກ້ຊິຮອດ ຊອຍມ້ອຍ ບໍ່ໄດ້ກິນຊອຍ. ມາຕໍ່ຂະໜົມຈີນ ຢ່າວ່າໄດ້ເສັ້ນຂະໜົມຈີນໝົດ. ເອີຍ ຄັນເສັ້ນເບິດລະຂໍນ້ຳມາໃສ່ເສັ້ນຢູ່ຫ້ອງເດີ. ຍັງ ມາແລ້ວ ມາແລ້ວ ໄປ. ໄດ້ແລ້ວພີ່ນ້ອງ ດຽວອອກທາງນີ້ກໍໄດ້ນ້ອຍ ໄປຫາບ່ອນນັ່ງເຮົາໄດ້ແລ້ວ. ເຮີ້ຍ ເລືອກ ເຈົ້າເອົານ້ຳຫຍັງ? ນ້ຳຫຍັງ? ມີນ້ຳຫຍັງ? ປາແດກກັບກະທິ. ກະທິ. ເລືອກກະທິເບິ່ງນີ້ ຫາບ່ອນນັ່ງກໍບັດນີ້ ນັ່ງໃສເຮົາ? ຈັກເດ້. ພຸ້ນບໍ່? ເຕັນຜູ້ກໍວ່າຄືວ່າ ໄປຍ່າງທ່າເດີ. ໄປ. ອໍ ແລ້ວກໍກິນບໍ່ໄດ້. ອ້າວ ກ໋ວຍຕຽວກໍມີເດ້. ໂອ້ ຢູ່ຂ້າງບົນ. ອໍ ຄ່ະ ຂອບຄຸນຄ່ະ. ກ໋ວຍຕຽວຢູ່ຂ້າງບົນ ຂ້າງບົນນູ້ນແນ່. ໄປກິນອັນນີ້ກ່ອນ. ຜູ້ໄປນັ່ງ ຜູ້ນ້ອຍຜູ້. ໄປແລ້ວພີ່ນ້ອງ ບ້ານເຮົາກໍເອີ້ນວ່າເຂົ້າປຸ້ນ. ເອົາ ກິນບໍ່ອີ່ມແລ້ວໄປກິນກ໋ວຍຕຽວເທິງສາລາ. ມັນບໍ່ມີອັນນັ້ນເນາະ ກະທຽມເນາະ. ເຮົາໄມ່ມີໄມ້ຖູນະ ເນາະ. ກ໋ວຍຕຽວລະມີຢູ່ຊັ້ນເທິງ. ກິນຍາກຄືກັນ. ເອົາມືຫັ້ນລະຈັບໂລດລະ. ມາພີ່ນ້ອງ ມື້ນີ້ຝາກທ້ອງຢູ່ວັດເນາະ ອາທິດນີ້ຝາກທ້ອງຢູ່ວັດ. ນ້ຳເດນະ ເອົາໃສ່ນ້ອຍ ໂຊນ ເຫັນແມ່ນ້ອຍຈະມາກິນ ເຮົາໄປບໍ່ໄປເອົານ້ຳກ່ອນເນາະ. ແຊບເນາະ ແຊບບໍ່? ນ້ອງເຕັມຖ້ວຍເລີຍ. ອະລ່ອຍ ແຊບບໍ່? ກິນເຂົ້າວັດ. ໄອຕິມ ອະລ່ອຍ. ເຮັດໃຫ້ລະໝົດເລີຍເນາະ. ມາແປັບດຽວເນາະພີ່ນ້ອງເນາະ ເຮົາມາຕອນປິດງານ ແລ້ວກະເມືອ. ແມ່ນຍັງໄດ້ກິນຢູ່ໜ້ອຍໜຶ່ງ. ເກືອບບໍ່ໄດ້ກິນຫຍັງພີ່ນ້ອງເອີຍ ເຂົາຫິ້ວເມືອເປັນຖົງເປັນຖົງ. ກິນໄອຕິມເນາະ. ແຕ່ເຮົາໄດ້ກິນຂະໜົມຈີນຄົນລະຖ້ວຍ ໄອຕິມຄົນລະຈອກເນາະ. ຂະໜົມຈີນໄປຕໍ່ຄິວພໍດີໄດ້ກິນເນາະ ແລ້ວກະໄອຕິມພໍດີໄດ້ກິນ ແລ້ວກະພໍດີມີຄົນມານຳຫຼັງສອງສາມຄົນສຸດທ້າຍ ພໍດີເບິດພີ່ນ້ອງ. ໄອຕິມກະເກືອບບໍ່ໄດ້ກິນ ຄັນຊ້າອີກຈັກໜ້ອຍບໍ່ໄດ້ກິນເຈົ້າ. ແມ່ນ ຕິງນ້ອງເກືອບບໍ່ໄດ້ກິນ. ອີ່ມແລ້ວ ອີ່ມແລ້ວ ງານຈົບແລ້ວ ເຮົາກະກັບໂຮງງານພີ່ນ້ອງ. ໂອ້ ເຮົາຍ່າງບໍ່ຖືກທາງບໍ່ນີ້ ໄປເດ້ ເຂົາສອຍດາກເດ້ ຍ່າງບໍ່ຖືກທາງ. ມັນບໍ່ແມ່ນທາງບ້ານເຮົາເດ້ເນາະ. ເອີ ບໍ່ຄືທາງບ້ານເຮົາ ຊິຍ່າງຂົວເນາະນ້ອຍ. ດຽວເຮົາຈະກັບຫ້ອງແລ້ວພີ່ນ້ອງ ສຳລັບຄລິບນີ້ EP ນີ້ ມາງານນີ້ກໍຈະຈົບພຽງສ່ຳນີ້ພີ່ນ້ອງ ບາຍບາຍ. ໄປ ໄປ ເພິ່ນຢາກຊື້ນ້ຳປັ່ນ.